ཡ་ཇུ་ལེ་ཚང་མ་ལ། གུཌ་མོར་ནིང་། སད་སི་རི་ཨ་ཀལ། ས་ལམ་ཨ་ལེ་ཀུམ། དག་ས་ང་ཏེ་ར་ལ་ཀུང་ཕི་མ་ལེབ་སེ་ཏེ་ར་ལ་ཀུང་ཕི་མེ་ཏེ་ནེ་ཁོང་ཁང་པ་ཀ་ཟུག་ཀ་ཟུག་ཤེས་པར་རྒྱང་འདུག་ཐག་རིང་འདུག་ཉེ་མོ་འདུག་ཏེ་སྐོར་ལ་ཏེ་ནེ་བརྙན་ཐུང་ཀུ་ཟིག་པུ་ར་ཕེ་ཉེ་ཆ་ཟིག་ས་ས་སབ་སི་ཀ་རབ་དང་ཤེར་ཅ་ཏེ་ཞུ་བ་ཕུལ། དང་པོ་རག་ད་ཐོབ་པའི་ཞིག་ཏེ་ནེ་ཏེ་ནང་བ་ལ་ནོག་གོ་ཕེ་ལ་ཤ་ཤོག་སི་ལ་ཆ་ས་ནོག་ཏེ་ནེ་ཡུལ་ན་ཡོང་བ་ཏེ་ནེ་ར་ལ་ཀུང་ཕི་མ་ནང་ནེ་ལ་འདུག་ཡ་ལེ། ཏེ་བོ་ཉེ་ཆ་བརྙན་ཐུང་ཀུ་ཟིག་པུ་ར་ཕུལ་ཉེ་ཆ་ཟིག་སེམས་ཅིག་ཏེ་ནེ་ཁོང་ཀ་ལ་ག་དོ་ཀུན་ཀ་ཟུག་ཀ་ཟུག་ཞིག་འདུག་ཏེ་ཚང་མ་ཁུ་རིན་དག་ས་ཏེ་ག་ན་ཏེ་ར་ལ་ཀུང་ཕི་མེ། ཏེ་ནེ་ཡུལ་ལི་ལོ་ཀེ་ཤན་ཅིག་ཉེ་ཆ་ཟིག་པུ་ལ་ཕུལ་ཏེ་ནེ་ཁོང་ཏེ་བོ་ཉེ་ཆ་ཟིག་སེ་འགྲོ་རི་མོ་ཚོར་རེ་འགྲོ་ཉན་ཏེ་འགྲོ་ཚོར་ཏེ་འགྲོ་ཡ་ར་ལ་ཀུང་ག་ད་ནོག་ར་ལ་ཀུང་ཀ་ལ་ག་དོ་ཅི་ཀྱོག་ལམ་ཐང་རིང་མོ་ར་ཉེ་མོ་ཀྱོག་ཏེ་སྐོར་ལ་ཏེ་ནེ་ངས་བརྙན་ཐུང་ཀུ་ཟིག་པུ་ལ་ཕུལ་ཉེ་ཆ་ཟིག་ས་ས་ཡ་ཇུ་ལེ། ཡ་ལེ་ཇུ་ལེ། ཏེ་ཚང་མ་ཡུ་ར་ལ་ཀུང་ལ་ནོག་ཡ་ལེ་ལ་ཆ་ས། ཏེ་ནེ་ཡི་ག་ན་ཡོངས་པ་ཡུ་ར་ལ་ཀུང་གྲོང་པ་གཅིག་འདུག་འདུག་གྲོང་པ་གཉིས་འདུག་འདུག་ལེ། གྲོང་པ་གཉིས་པ་མེ་ནོག་ལེ། གཅིག་པ་ནོག་ལེ། ཡོག་པ་ཨ་ཟུག་ནོག་བི་ཇི་ལི་པ་ཝར་བེང་པ་ཝར་བོར་ས་ཨ་ཟུག་པོ་བི་ཊི་རི་བོར་ས་ནོག་ཏེ་ནེ་སོ་རི། ཨ་གོ་བ་བྲག་ཅིག་འདུག་ཏེ་སྒྲོལ་མ་21ཇུས་སུ་ཀྱོག་ལོ་ཅི་ཐོག་ཞིག་ལོ་ཏེ་འོ་ལ་ཏེ་སྣ་རི་ནོག་ལོ་ཡ་ལེ་ཁོང་། ཏེ་ནེ་འོ་ཏེ་སྐོར་ལ་ཏེ་ནེ་ད་ང་ཞུ་ཐུབ་ཁོང་ཏེ་ག་རུལ་གཉིས་གསུམ་ཡོད་ལོ་ཡ་ལེ། ཏེ་སྒྲོལ་མ་21ཇུས་སུ་ཀྱོག་ཟེར་འདུག་ཡ་ལེ། ཏེ་ནེ་འོ་ཏེ་ན་སྣ་རི་སྐུ་ཞོགས་མངའ་རིས་ཚང་ཕེབས་ཁན་ནི་ནོག་ཟེར་ཡ་ལེ། ཏེ་ནེ་སྐུ་ཞོགས་མངའ་རིས་ཚང་ཨི་ག་ཨི་གྲོང་པའི་ཀ་སྔན་མ་ཨི་གྲོང་པའི་ཀ་བཞུགས་ཁག་ཟེར་འདུག་ཡ་ལེ། ཀེ་ཨ་ཟུག་འདུག་ཅི་ཟེར་ད་མར་ཁང་པ་རྒྱ་ཆེན་མོ་འདུག་ཡ་ལེ། ཏེ་ནང་མ་མང་པོ་འཆམ་ལ་ཨི་ཟུག་ཆ་ང་ཆུ་ཚེ་ཆེན་མོ་ཏེ་གེ་མ་ཐོག་ཚད་ཏེ་ལ་ཐོག་ཚད་སུམ་ཐོག་འདུག་པ་ཡ་ལེ། ཏེ་གོ་མ་གོ་མ་རང་ཡུ་ག་མར་ཨ་ཟུག་ག་ནི་མར་མང་པོ་འདུག་གོ་མ་ཆགས་ཁན་གྲོང་པ་འདུག་ནོག་ལོ་ཡ་ལེ། ཏེ་ནེ་ཟངས་ལེ་མཁར་ན་ཏེ་སྐུ་འབག་ཁྱོང་ཁག་ལོ་ཏེ་ཀེ་བཞུགས་ཁག་ལོ། ཏེ་ནེ་རྒྱལ་པོ་དུ་ཙར་རྒྱལ་རྒྱུད་ཙོགས་ཤིག་གི་རྒྱལ་རྒྱུད་ཅིག་ཀྱག་དང་ཏེ་ཡང་ཕལ་པ་རྒྱུ་རེན་སོང་སེ་གནས་ཚུལ་འདུག་ཡ་ལེ། རི་གྲོང་པའོ་ལེ། གོ་མ་རྒྱལ་རྒྱུད་ཏེ་ནེ་ཡ་ན་ན་མ་ཁ་ལ་ཙེ་དྲག་ཤོས་ན་ཁྱོང་ཁག་སྐུ་འབག་ཁྱོང་ཁག་མོ་ལ་ཏེ་གུན་ནི་ར་ལ་ཀུང་མུན་པའི་ར་ལ་ཀུང་ཟེར་ལྷུ་བཏང་སེ་མུན་བར་དུ་ཨིན་ན་ཁང་པའི་ཀ་བཞུགས་ཁག་ཟེར་འདུག་ཡ་ལེ། ཏེ་ཁང་པ་བར་ཚང་མ་སང་ཁང་པ་རྙིང་པ་རྟེན་ཕུན་སུམ་ཚོགས་པ་ཨིན་ན་ཁང་པའི་ཀ་བཞུགས་སེ་ནོག་ཡ་ལེ། ཏེ་ནེ་ཨི་སྣ་རི་ཀོ་ཡང་ལོགས་ཀེ་ཏེ་སྣ་རི་ག་ན་ཏེ་ཆུ་འདྲ་འདྲ་ཨིན་ན་གྲོག་པོ་ཟུག་ཤིག་ཨིན་ན་འདྲ་འདྲ་ཆུ་ར་ལ་ཀུང་ནང་མ་འདུག་ཨིན་ན་འདྲ་འདྲ་ཨི་ཕི་མ་འདུག་ཡ། ཆུ་མ་ན་འདྲ་འདྲ་ཁོ་རང་བེ་ར་བར་མ་ན་ཁོ་རང་ཏབ་ནང་འགྲིག་ཆ་འདུག་ཡ་ལེ། ཏེ་ནེ་ཨི་ཨ་ན་ལེགས་འདུག་ལེ། འོ་ཏེ་ལ་སྐྱབས་སེ་ར་ལ་ཀུང་ཕི་མ་ནང་མའི་ལ་ནོག་ཡ་ལེ། མ་ལབ་པའི་བྲག་ཙོང་ཙོང་པའི་རྩ་ན་ཨིན་ནོག་ཡ་ལེ། ཡ་ཇུ་ཏེ་ནེ་ཀ་གྲོང་པ་གཉིས་པོ་ཏེ་ཀེ་སོ་ཡང་ཉེ་ཆ་གཟིགས་པུ་ལ་ཕུལ་ཏང་། ཨིན་ན་གྲོང་པ་གཅིག་ཨིན་ན་གྲོང་པ་གཉིས་སོ། ཏེ་ནེ་ཐུར་ལ་སྐྱོད་ད་གཟིགས་གཟིགས་གཟིགས། སྐྱོད་ད་རུང་སྐྱོད་ད་རུང་སྐྱོད་ད་རུང་སྐྱོད་སྐྱོད། ཡ་ཡ་ཡ་བས་བས། ཡ་ཏེ་གྲོང་པ་གཉིས་འདུག་པ་ལེ། ད་ཏེ་ཡང་ཐུར་ལ་ཆ་ནོག་ཀི་ལི་མང་དོ་ཨ་ཏེ་ནེ་ཞིང་ཆན་དོ་ཨ་ལེ་མ་ནོག་ཡ། ཁོང་དག་ས་ལམ་པོ་ཆོད་དུས་ལ་ཨི་ཡོག་པོ་ན་སྐྱོད་ལམ་ཁྱོང་ཆ་ནོག་ཏེ་ལམ་པོ་ཁྱོང་པའི་དུས་ལ་ཁོང་ཏེ་ནེ་མ་ན་ཏུ་རུ་ཁྱེར་ཆ་ཅ་ལག་ཁྱེར་ཆ་ཁྱོང་ཆ་ཉེ་དག་ས་བུང་བ་ཀ་ཆ་ཡ་ཀ་ཆ་ཛོ་བ་ཀ་ཆ་ལྷམ་ཏོ་ཀ་ཆ་ཛུ་མོ་ཀ་ཆ་བུང་བ་ཀ་ཆ་ཡ་རྟ་ཏེ་ནེ་དོ་ས་ཡག་དྲི་ས་ཀ་ཆ་པོ་མ་ན་ཀ་ལ་བར་དུ་སེམས་ཅན་ནང་སྡུག་བསྔལ་མང་པོ་འདུག་ཟེར་ཡ་ལེ་ཇུ་བ། ཏེ་ནེ་བརྙན་ཐུང་པོ་གཟིགས་པུ་ལ་ཕུལ་ལེད། ཉེ་ཆ་སན་ཏེ་འགྲོ་ཉན་ཏེ་འགྲོ། ཏེ་ནེ་ཨ་རི་འདི་བྲག་བཟོ་བཟོ་བའི་རི་ཨ་བོ་ཤོག་ཕར་ཁ་ན་རི་ནག་པོ་ཞིག་ལྡེབ་ལྡེབ་པའི་མཐོང་དོ་དོ། ཏང་པོ་ཏ་ལའི་རི་རྒྱུད་པོ་ནོག་ལིང་ཤེད་དེ། ཏེ་ནེ་ཙོགས་ལ་ལག་པ་གཡས་པ་ཕྱོགས་ལ་སོང་པ། ཞིང་ཆ་ན་ལེབ་མ་ནོག་ལག་པ་གཡོན་མ་ཕྱོགས་ལ་ཆོད་ན་འོ་མང་ལ་ལུམ་འོ་མང་ལ་གྱེན་ན་སོང་པ་འབྲུག་བིང་ལ་ལིང་ཤེད་དོ་ཚུགས་པ་ཏེ་ལམ་པོ་ལེབ་མ་ནོག་ཡ་ལེ། ཏེ་ནེ་ཏེ་སོང་པ་སང་ཁོང་ས་ལ་བ་དོ་སེར་ཆ་ལ་ཏེ་ན་ལམ་པོ་ཆོད་ཅེན་ཟེར་དུ་ལམ་པོ་ ལ་ཁ་ཕེ་ལ་ཁ་མང་པོ་བཏགས་པ་ཡིན་ན་སིང་ཤན་ཅོས་སེ་འདུག། དག་ས་ཚུགས་པ་རུང་ལམ་པོ་ལ་ཟུག་མ་ཆ་འདུག་ཡ་ལེ། ཅི་ཟེར་སིན་ད་མ་ད་དེ་གའི་ལས་འགུལ་ཅིག་མ་ཆ་འདུག། མགྱོགས་པ་ཆེ་ནས་ཟིན་པའི་རེ་བ་ཡིན་ནོག། ཅི་ཡ་ཟེར་ན་ལས་འགུལ་ཙ་པིག་སོང་ཟེར་རོག། མ་ཆ་ནོག་ཟེར་ན་མ་འགྲིག་ག་རེ། ཞིང་ཆ་ན་ལམ་པོ་ལེབ་ཡིན་ནོག། དེ་ན་ཁྲི་ཀ་དར་པོ་ཡིན་ན་ཡང་ཁྲི་ཀ་དར་ལ་བིང་ཆ་ན་དེའི་སྐོར་ལ་ང་གསལ་པོ་ཅིག་དང་ང་ཞུ་ཁྱོད་ཅག་བེ་ནག། ཅི་ཡ་ཟེར་ན་ལྕགས་རྒྱ་ལམ་ས་ཅང་སི་དེ་ནི་ཨི་ཟུ་ཟམ་པའི་ཅ་ལག། དེ་ནི་ལྕགས་ཟམ་དང་ཅ་ལག་སག་མང་ཉུང་ཅིག་སླེབས་སེ་འདུག་ཞུ་ཡ་ལེ། ཡ་ཞིང་ཆེན་དུ། དེ་ནས་ད་པིའུ་ཟེར་ཆ་མེད་ན་ཟམ་པ་དག་པ་ཐིལ་ལ་འགྲུལ་ཆ་ནོག་པ། ད་ཐོག་ཚད་གཅིག་གཉིས་ཤིག་འགྲུལ་སེ་མེད་པ་དེ་གཙང་པོ་ཡོད་དག་སི་སྤྱི་གླིང་གཙང་པོ་ནོག། དེ་ག་གཙང་པོའི་ཀ་ལྕགས་ཟམ་དག་པ་ཏེར་ཆུ་རུག་ཞུ་རུག་ཡ་ལེ། དེ་ནས་དེའོ་ལྕགས་ཟམ་པོ་བཏགས་སེ་ཞིང་ཆེན་ན་སླེབས་ཤ་ན། དེ་ནས་ཁོ་ཡང་ཨི་ལ་རྒྱབ་དགོས་མེད་པ་ལྷ་མོ་རིག་ཆ་ཆ་རོག། མ་ལྷ་མོའི་ར་མེ་རོག་ཧེ་སབ་ཅིག་ཆ་འོག་ཡ། ཅི་པ་ཟེར་ན་འདི་ཡོད་རོང་པོ་ཡང་པ་ལ་མ་གགས་པ་ཁ་མ་བཏང་པ་དེ་ནས་ཁོ་དེ་སྐ་ལ་བ་དོ་ཙ་པིག་ཞིག་མགྱོགས་ས་རིག་སེ་ལེན་ས་པའི་རེ་བ་ཡིན་ནོག་ཡ་ལེ། དེ་ནས་མང་པོ་ཞིག་ཞུ་བ་མེད། དེ་ནས་ངེད་ཅག་དེ་ར་ལ་ཀོའི་སྐོར་ལ་དེ་ནས་ང་ཡང་ནམ་ཟ་ཡ་རི་ཏུ་ཤེས་ཡོང་ངོ་ཤ་ཁག་ཅན་འདུག། དེ་མིན་དག་ས་སྐྱ་ཧྲག་ཧྲག་འདུག། ངེད་ཅག་ཡང་དོ་དེ་མེད་ཚོར་མེད་འགྲོ་དེ་ཕི་ཡ་དེ་ནས་ཡིན་ན་ག་འཇུག་དུས་དེ་ནས་ཐུགས་རྗེ་ཆེ། ངེད་ཅག་གཟིགས་མཁན་ཚང་མ་དེ་ནས་ཡི་ཁང་པ་ཚང་མ་ས་ཁང་པ་རྙིང་པ་ནོག། ཆུ་སྒོ་རྩ་འདུག། ར་ཁྲག་སྒོ་རྩ་འདུག་ཡ་ལེ། དེ་འོ་མ་སྲོག་ཆགས་མི་ཤི་ན་ཅོ་འདུག་ཡ་ལེ། དེ་ནས་མ་ན་ཡི་གེ་ཨ་ཀ་ཁར་ཅིག་ཨོ་ཡི་གེ་ཡི་གེ་བྲག་ཙོང་ཙོང་ཅིག་ཙོ་ཏོ་དོ་བྲག་མི་ནོག་ལེ། འོ་དེ་ག་ཨ་ཟུག་འདུག་གེ། སྔན་མ་ཇག་པའང་ཙ་ན་འོ་དེ་ག་འདུག་མི་ས་ཡི་གྲོང་པ་ཅིག་ཅིག་མི་ནི་མེད་ཁག་ཟུག། ར་ལ་ཀུང་ཕི་མ་ནང་མེད་ག་ཕི་མ་ཅིག་ཅིག་ནང་མ་ཅིག་ཅིག། དེ་ནས་ཇག་པའང་སོ་ཙ་ན་འོ་དེ་ག་འདུག་ཙོག་ལོ་ཡ་ལེ། ད་ཀུ་རེ་དེ་ནས་དེ་ད་རྡེའུ་ཅི་ཐོང་ཐོབ་ཅན་ཟེར་བ་ཡོད་རྩ་ན་ཡ་ལེ། ད་དག་ས་ད་ཐོབ་མེད་སྔན་མ་ཐོབ་ཤི་ཚུགས་ཟུག་ཡ་ལེ། དེ་ནས་ཀྱ་ཇག་པ་ར་ཡེ་ཡོང་སེ་ཡི་ཁང་པ་ཇག་ཀ་འོག་ཟེར་འདུག་ཡ་ལེ། ཁང་པ་ཡི་དོ་ཙ་ན་རྒྱལ་རྒྱུད་ཙོ་སེ་ཟུག་གུ་རྒྱ་པའི་ཁང་པ་ཙོ་ཨ་ཟུག་ཙོ་ཟེར་ཀྱང་ལེ་མཁར་ཙོགས། དེ་ནས་དུ་ཇག་པ་ས་ན་དེ་ཆོས་ཟག་མེད་དུ་ཀ་འོག་ཟེར་འདུག། ཆོས་སྟ་ར་ས་ཀ་སྟ་ར་བོང་ར་ས་ཀ་བཀྲམ་སེ་དུ་ཀྱང་དག་སང་དེ་ཆོས་ལ་ཙ་པིག་ཙི་པིག་ལྕགས་རི་དགོས་སེ་འདུག་ཟེར་ཁན་ནི་ན་སུལ་འདུག་ཡ་ལེ། དེ་ནས་དེ་ཀ་མ་ན་ཡང་ཡི་ལ་ནོག་ཡ་ལེ། དེ་ན་ར་ཡོང་ཙ་ན་དེ་ལི་ལ་ན་ཡོངས་པ། ཡི་ལ་ན་ཐུར་ལ་ཡོང་པི་ཀ་དེ་ནས་ལ་དུག་ཕོག་སེ་ཟེར་མ་ན་ཉ་ར་ཉོ་རེ་སོང་སེ་གོ་བ་ཟེར་མོང་སེ་དེའུ་ཞིག་གི་རི་ག་ཇག་པ་མང་སེ་ཡི་མཆོད་ཁང་པོ་མེད་དུག་ཅ་ནང་མཆོད་ཁང་ཅག་ཅག་སེ་ཅ་ལག་པི་ཀ་ཟག་སྐྱིལ་ཡོང་ཀ་མཆོད་རྟེན་མ་ན་དྲག་པོ་སོང་སེ། རྟེན་དྲག་པོ་སོང་སེ་དེ་མཆོད་ཁང་པོ་སིང་བ་ན་མེད་དུག་ཅ་མ་ཞན་ག་ནོག་ཟེར་ཁན་ནི་ན་སུལ་པོ་ཁོང་ཤ་འདུག་ཡ་ལེ། ཡ་ཇུ་ཐུགས་རྗེ་ཆེ། མང་པོ་ཞུ་བ་མེད། དེ་ནས་ངེད་ཅག་བདེ་མོ་སན་ཏེ་འགྲོ་ཉན་ཏེ་འགྲོ་ལེ་ཡ། དེ་ཇག་པ་རེའང་ཙ་ན་མེད་དུག་པ་ས་ན་ཆོས་ཙ་པིག་ཙ་པིག་མེད་དུག་ཁན་ནི་ཡ་ཟུག་ཞིག་འདུག་ཟེར་འདུག་ཡ་ལེ། དེ་ཙ་པིག་ཡོག་སྟངས་ཀག་ཟེར་འདུག་ཕི་ལོག་བ་དེ་ནས་བེ་ར་ཟེར་ཆེན་པ་དེ་བེ་ར། དེ་ནས་བ་ལང་བ་ལང་ཏུ་རུ་སྐ་ས་ས་ཡོག་སྟངས་ཀག་ཟེར་འདུག། དེ་མེ་མཆོད་ཁང་དགོས་ཙ་མེ་དུག་པ་ས་ན་མཆོད་ཁང་དགོས་ཙ་མ་ལེ་པེ་རེ་མེ་པག་མེད་ཁན་ཆ་ག་ལོ། དེ་ནས་མི་ཚང་མ་ཡང་ཡོང་ཆ་མེད་ན་པ་ད་ཉ་ར་ཉོ་རེ་མེད་ན་མི་འདྲ་གོ་བ་ཟེར་མོ་ཀན་དེ་ནས་མ་ན་ལ་དུག་ཕོག་སེ་མ་ན་ཐབ་ཐབ་ཆ་ག་དེ་དེ་ག་ན་ཡང་ང་དུ་ཀུན་ཇག་པ་ཀུན་ཤོར་ལེ་ཆ་ག་ཟེར་ར་ཡ་ཆ་ག་ཙག་དེ་ནས་ཤོར་ཁག་ཟེར་ནོ་ཡ་ལེ། ཡ་ཇུ་ཐུགས་རྗེ་ཆེ། དེ་ནས་ངེད་ཅག་ཚང་མ་སན་ཏེ་འགྲོ་ཉན་ཏེ་འགྲོ། ངེད་ཅག་སབ་སི་ཀ་རབ་མཛད་ཤེར་མཛད། ད་དྲང་མོ་རག་ཡ་ལེ། དེ་ནས་ཡ་ཇུ་དེ་ནས་ཚང་མ་ལ་ཐུགས་རྗེ་ཆེ་གཟིགས་ས་མཛད།